ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ዐለይኩም። ሓይሳም መተንስየትና ዮም 16 ኦክቶበር ሰነት 2020 ጅምዐት ቱ። ከና ዮም ክርን ሰእዮብ እግል ነንብት አኽባር እግል እቅራክልኩም ክሰልፍ። አርእስ አኽባር። በርለማን እትሓድ ኦሮባ ኤረትርይን ሰጂኒን ስያሰት እግል ልትዐተቆ ሊከ ቀደመ። ኤረትርያ ወሲሸልስ ዲብ አፍሪቅያ እብ ኮሮና ቫይረስ ሞት ለኢሰጀለ ድወል ተን በህላ ወስክርቴር ህግደፍ አልአሚን መሐመድ ሰዒድ፣ ለእብ ኮሮና ለሞተው መዋጥኒና ምስል ሹሀዳ ወጠን ነሐስቦም ልብል። አርእስ አኽባር ቱ ለሰመ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። በርለማን እትሓድ ኦሮባ ኤረትርይን ሰጂኒን ስያሰት እግል ልትዐተቆ ሊከ ቀደመ። እሊ ለእግል 27 ደውለት እትሓድ ኦሮባ ለወከለ በርለማን፣ እለ ሊከ እለ ለቀደመ፣ እብ ሰበት ኪደት ሕቁቅ ልእንሳን እት ኤረትርያ፣ ስዑድያ ወኒግራ እበ ከስስ እተ ገብአ እጅትማዕ ለትሸርሐ ቱ። ለበርለማን እብ ፍንቲት ዲብ ኤረትርያ፣ ምን ሰነት 2001 እንደ አንበተው ለሰጀነው ብዝሓም ኤረትርይን አስክ ጅንስየት ኦሮበ ለቦም ክም ከረ ዳዊት ኢስሐቅ፣ አስክ አዜ ታይ ክም ህለው ክም ኢልትአመሮ፣ ሕኩመት ኤረትርያ እብ ደያነቶም፣ ተወጂህ ስያሰቶም ወአሳስያይ ላቱ ሕቁቅ ውላድ ሚንአደም እንዴ ኬደት ትወድዩ ለህሌት አከይ አፍዓል አትዐገበ። በዐል ሽርከት እትሓድ ኦሮበ ላቱ እትሓድ አፍሪቅያ፣ ዲብለ ዕዱ ናዩ ላተ ኤረትርያ፣ ድሞቅራጥየት ወሕቁቅ ልእንሳን እግል ልትሐሸም ጅህድ እግል ልውዴ ትፋነ። በርለማን እትሓድ ኦሮበ እት ቅድየት ኤረትርያ እበ ከስስ ለቀደመዩ ረአይ፣ እብ 663 አንፋር ለበርለማን ተእይድ ረክብ እት ህለ፣ 19 ዓረደው ወ13 ኢሰወተው። እሊ ክእነ እት እንቱ፣ በርለማን እትሓድ ኦሮበ ስዑድያ እት ረአስ ላጅኢን ተርእዩ ለህሌት አከይ አፍዓል አትዐገበ። ስዑድያ እብ ሰበት እንትሻር ኮሮና ቫይረስ ሐቆለ አስደረቱ ቀራር ሐዝር ተጀውል፣ ዝያድ 16,000 ላጅኢን ድወል አፍሪቅያ ምስል እት መካዝን ዳበቶም ክም ህሌት እንዴ ልትሀደግ ጻንሕ ቱ። እሎም መብዝሖም አቶብይን ላቶም ላጅኢን፣ እት ረአሶም ጀረህ ለለአከይ አፍዓል እት ተዋስል እጅትማዒ ሐቆ ለትነሸረ፣ ወሳይል እዕላም ዐለም ወመትጸገት ሕቁቅ ልእንሳን እህትማም እንዴ ተህየበ እት ልሸረሕ ጻንሕ ቱ። እሎም እት ስዑድያ ልትዐዘቦ ለህለው ላጅኢን ለበዝሐው አቶብይን እት እንቶም፣ ሕኩመት አቶብያ እብ ሰበቶም እስክ አዜ ለገብአ ልግበእ ረድ ሃይበት ይህሌት። በርለማን እትሓድ ኦሮበ እሊ እት ረአስ ላጅኢን ገብእ ለሀለ አከይ አፍዓል፣ ምስል ግብርነት ወጀራይም እንዴ አጻበጠዩ፣ ምን ዐበይ መዋዲት ኪደት ሕቁቅ ልእንሳን ቱ እት ልብል ወስፈዩ ወሳቁ ሀላ። ስዑድያ እሎም እንዴ ጸብጠቶም ተዐዝቦም ለህሌት ላጅኢን ኤረትርዪን ክም ህለው እቶም፣ ወእስክ ኤረትርያ እግል ትብለሶም ምስል ሕካም አስመራ ተህድግ ክም ህሌት ልትአመር። ኤረትርያ ወሲቼልስ ዲብ አፍሪቅያ እብ ኮሮና ቫይረስ ሞት ለኢሰጀለያ ድወል ተን ትበህላ ወስክርቴር ህግደፍ አልአሚን መሐመድ ስዒድ፣ ለእብ ኮሮና ለሞተው መዋጥኒና ምስል ሹሀዳ ወጠን ነሐስቦም ልብል። እት 55 ደውለት አፍሪቅያ እስክ ዮም 10 ኦክቶበር፣ 1,055,000 ነፈር እብ ኮሮና ቫይረስ ክም ጸበጠው ተቃሪር መነዘመት ዓፍየት እዲነ ለሐብር። ምን እሎም ለተሀደገው 37,921 ነፈር ሞይቶ እት ህለው ለተርፈው ክምሰል ሐየው ለተቅሪር ለአፍህሞ። እት ድወል አፍሪቅያ ለሐደው እብ ኮሮና ቫይረስ ለጸበጠው ስጅልት ለህሌት ደውለት ሲሽልስ እት ገብእ፣ 184 ነፈር ክም ጸበጠው ወምን እሎም ለ144 እንዴ ሐየው ክም ፈግረው ተአመረ። ዲብ እለን ድወል ሐቆ ሲሸልስ ለትትረተብ ደውለት ኤረትርያ ክምተ፣ 405 ነፈር እብ ኮሮና ቫይረስ ክም ጸበጠው፣ ምን እሎም ህዬ ለ364 ክም ሐየው ተቃሪር ለሐብሮ ምንመ ህለው፣ እምበል ወሳይል እዕላም ናይላ ዲብ ኤረትርያ ዝማም ሕክም ጻብጥ ለሀላ ንዛም፣ ምን ብዕደት ሑር ለገብአት ጀሀት ለተአከደት አለቡ። እሊ ክእነ ዲብ እንቱ፣ ስክርቴርላ እት ኤረትርያ ስልጠት ጻብጥ ለሀላ ሕዝብ ጀብህት ሸዕብየት አልአሚን መሐመድ ስዒድ፣ እብ ኮሮና ቫይረስ ለትፈንተውነ መዋጥኒን ህለው፣ ወምስል ሹሀደ ወጠን ነሐስቦም እት ልብል፣ እግል እሊ ወሳይል እዕላም ሕዝቡ ልትሀየብ ለሀላ ከበር ለለአትሐሴ ሐብሬ ሃይብ ሀላ። ክመ ልትአመር ሸዕብ ኤረትርያ፣ እብ ሰበብ ኮሮና ቫይረስ ምን አስላፋት ወርሕ አብሪል ሐረከት እንዴ ትመነዐ፣ እብ አልሀሽ ልትዐዘብ ክም ሀላ፣ ሰብ ቀረድ ወድሩርያት መዋሰላት ዓም እንዴ ሐግለው፣ ምን አስመረ እስክ ከረን ሌጠ፣ እስክ 600 ናቅፈ ደፍዖ ክም ህለው፣ ወምን ኤረትርያ እምበል ዲክታቶር እስያስ ወተለይቱሁ ዑስማን ወየማኔ ለፈግር ወለለአቴ ክም አለቡ፣ ወሸዐብ እት ቀበት ኤረትርያ መንበረት እግል ኢልሳይር ሰበት መነዐ፣ ምነ በዲል ሓልፈ ለዐለ ለከብደት መንበረ ለሓልፍ ክም ሀላ፣ ክል ዶል እት ልትሀደግ ጻንሕ ቱ። ሕሰ መተንስየትና እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትና ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ ለሰምዖ በርናምጅ መስኡል ምንቱ ትገብእ፣ እግል ፊቃዶ ስጅን ነብሮ ለህለው ምዋጥኒን ሐንቴ ለትብል አርእስ ለዳለ መውዱዕ ሓምሳይ ወናይ ደንጎበ ክፋል። ካልኣይ መውዱዕና፣ ታሪክ ሰውረት ኤረትርያ ሰኒሁ እኩዩ ሚ መስል እት ሐንቴ ለትብል አርእስ፣ ምስል ምን ረኢ ለልአወል ምሔርባይ ዑስማን ካሕላይ ለገብአት መቃበለት ሳቤዕ ክፋል። መታብዐትኩም ወሻረከትኩም እግል ኢትፈንቴነ ዲብ እንስኤ፣ በርናምጅና እብለ ሕላየት እግል ንፍታሕ። ተምኔተናኩም ወላድ ብሊ ነብራ ብሊና። ይወረባ መሌለይ ወራዝ ኢተመጹና። እንከልግን መክሰብ እነዲና፣ እንከልግን መክሰብ። ተምኔተናኩም ወላድ ብሊ ነብራ ብሊና። ይወረባ መሌለይ ወራዝ ኢተመጹና። እንከልግን መክሰብ እነዲና፣ እንከልግን መክሰብ። ይትካየማ ደወይሮ ሐነ ብሩኽ ግምሲ ጆርናል ስኑቕ ከታቤ እንተደረገው እምንሲ። ሜር ሐዲኑ ጠበቅኑ ሪኡ ጓድራት ግምሲ ረዋት ኽርከብሲ ለደገምኒ ልትኩስምሲ። ትጃር ባርዱኽን አኪደም አበበ ሱቁ ትካላት ጠረት ዱኽን አጀኸት ልመን አኹኽን አዳረት። ደኳትር ዲ ሰዮምቲ ሰርገል ድኒና ወረት ጉዳ ሐጀን ስድኒ ጣከንሎም ናምራት። አይ ወረባ መሌለይ ሸኻር ትትመረ። እለ ተከውየ ክዝን ሸኻር ትትመረ፣ ሸኻር ቃኑን ልትበረ። ልገሽን ኢስራ መርግን ሸኻር ትትመረ። እለ ተከውየ ክዝን ሸኻር ትትመረ፣ ሸኻር ቃኑን ልትበረ። ተምኔተናኩም ወላድ ብሊ ነብራ ብሊና። ይወረባ መሌለይ ወራዝ ኢተመጹና። እንከልግን መክሰብ እነዲና፣ እንከልግን መክሰብ። ምቓቕ ባርኑቕን ኣተባቐለ እንገጢቶትን ንጩፍ ስኻ ናጊሪል ሕልፍ ስኻ ቂሾትን። ክንቱት ባርኑቕን ኣውራ ክኪን ተመዊሮትን ዓስከር ማልኑቕን ኣምኹር ቤክ ወድርገው እሮትን። ተኸድኳ ጉረቡ ስሙቱኻ ወረቡ ላውስ ገርበት ሻኩሎም ላውስ ኩዳን ገበቡ። ኩኹር ቂዞ ተከውነ ሽካግድን ተበቡ ጃልት ሽፋ ገምሪ ኩሻም ገሪ ወሽከቡ። ይወረባ መሌለይ ሸኻር ትትመረ። እለ ተከውየ ክዝን ሸኻር ትትመረ፣ ሸኻር ቃኑን ልትበረ። ልገሽን ኢስራ ወርቅን ሸኻር ትትመረ። እለ ተከውየ ክዝን ሸኻር ትትመረ፣ ሸኻር ቃኑን ልትበረ። ከብቴ ቁላ እናጀኸቲ፣ ብእገ ተማም ተሓሉኽ ተሓሉኽ፣ ሽኸ ግሚ ለፍንዱቕ ሰነ፣ ኩትንከሩ ገዓሩ፣ ኳምቡ ስምሮ ለፈረ፣ ኩሻም አልማ በሐሩ፣ ዓሰብ ፍዲ ለፍዲ ለይደንበረ ሰያር አሩ። ከብቴ ቁላ እናጀኸቲ፣ ብእገ ተማም ተሓሉኽ ተሓሉኽ፣ ሽኸ ግሚ ለፍንዱቕ ሰነ፣ ኩትንከሩ ገዓሩ፣ ኳምቡ ስምሮ ለፈረ፣ ኩሻም አልማ በሐሩ፣ ዓሰብ ፍዲ ለፍዲ ለይደንበረ ሰያር አሩ። ከብቴ ቁላ እናጀኸቲ፣ ከተማም ተሓሉፍ ተሓሉፍ፣ ሽኻግሚ ለፍንዱቕ ሰነ፣ ውትንከሎ ገዓሩ፣ ፋንጉስ ምሮ ለፈረ፣ ኩሻም አልማ በሐሩ፣ ዓሰብ ስቢል ለስቢል ለይለንበረ ተጃርአሩ። ከብቴ ቁላ እናጀኸቲ፣ ብእገተማም ተሓሉፍ ተሓሉፍ፣ ሽኻግሚ ለፍንዱቕ ሰነ፣ ውትንከሎ ገዓሩ፣ ፋንጉስ ምሮ ለፈረ፣ ኩሻም አልማ በሐሩ፣ ዓሰብ ስቢል ለስቢል ለይለንበረ ተጃርአሩ። ኬረን ሰእዮብ። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል መን ቱ። ካትበት ወሻዕረት ይርጋለም ፍስሃ፣ እግል ፍቃዶ እት ኤርትርየ ስጁናም ለህለው መሳጂን ሐንቴ ለትብል አርእስ ለአዳሌቱ መውዱዕ፣ ዲበ ሐልፈ ሳምን ራብዓይ ክፋል ቅዱማም እግልኩም ዐልነ። ዮም ህዬ ሓምሳይ ወናይ ደንጎበ እግል ንቀድም እግልኩም ቱ። ሙታበዐትኩም ንስኤ። ርሳለት ፍትሕት። ወርሕ ሰብተምበር፣ ሐያት ወመንበረት ስጅን እት ኤረትርያ ትትፋቀስ ሰበት ሓለፍኩሁ፣ ዝክርያት እበ ከልቀዩ ዲብዬ ድቁጣት ሰኒመ ሀሽገት ዐልኮ። እት ዝክርያት ዲብ አነ ሰበት ፈቀድኮከ፣ ምነ ዝክርያት እንዴ ኢፈግር፣ እብለ ርሳለት ምስልከ እግል እትሃጀክ እከትብ እትከ ህሌኮ። እባይ ህዬ፣ ለእግል ፊቃዶ መሳጂን እንዴ እቤ ከቱቡ ለዐልኮ ዝክርያቼ እግል አትምም ቱ። አምዔላት ሑዳት ሰበት ሰጀንከ ስሜትከ እግል እፍቀስ ሰበት ኢቀደርኮ ይአስተቅርብኒ። ለተትፈክረኒ ላኪን፣ ስሜትከ እንዴ ትረሰዕኮ ቅድየትከ ወስሜት በዐል ቅድየትከ እለን ፈቀድኮ። እብሊ ወስፍ እሊ ህዬ፣ ምን ክም እንተ ወስሜትከ እግል ተፍቅደኒ ሰእየት ብዬ። አቤ፣ እብ ተቅይም፣ እት ደነግብ ሰነት 2009 ቱ። ዳዊት መንግስ በዐለ ታክሲ፣ እት ዝንዛነት 24፣ ወኮሎኔል ጊሌ አብርሃ፣ ኢሚግሬሽን፣ እት ዝንዛነት 25 እት ህለው፣ አና እት ዝንዛነት 22 ዐልኮ። ምሴት ሐቴ፣ መሳጂን ሸባቢክ ዝንዛናትና እግል ንድባእ አዋምር ሳድራትና። ዝንዛናት 23 እብ ሀለ ዐለት። እብ ዐሳክር እንዴ ትትከበብ መጽአከ። ማሻላህ ትባረካላ ነፍስከ ሰኒ ትርድት ዐለት። እንዴ ደነንከ ክም ተአቴ ሸክ አለብዬ። ለዝንዛነት እንዴ ኢተአቴ እተ በረ እት እንተ ክም ዳየከ ምነ ወጨብብ እትከ ሙትአክደት አነ። ለእለ ላብስ ዐልከ ካትም ደሀብ እንዴ አፍገርከ እግል ተሀቦም ተ ጠልበው ምንከ። ዝክረት ናይ ሺደት ሕቼ ተ። ኩሉ ረእሱ ለካትም እለ ምን እዴይ አፈግራ ቴልካሆም። ለህግያከ መረ ረይሐተኒ። እብ መረዊ እግል ኢልውደቆ እትከ እፈርህ ዐልኮ። አምሸሸው ምንከ። እተ ዝንዛነት እቴ ክም ቤላውከ፣ ዑፉይ ክም ይእንተ ሐበርካሆም። ኢከስሶምኒ። እንዴ ተአስእሎም ወትትሐሰቦም፣ እተ ጽልመት አተውከ ወእንዴ ደብአውከ ጌሰው። እምበል ሰኣል ወመስእል ድቢእ ድቢእ። ለዐሳክር ክም ጌሰው ወእርድ ጭንቡይ ክም ሀለ ሐቆለ ተአከድነ፣ ሸባቢክ ዝንዛናትነ ፋትሐነ። እት ባካትከ አዳም ክም ሀላ እግል ተአምር ፎጼነ ወሐሌነ። ለዲብ ፍንጌነ ወፍንጌከ ለሀላ ብናእ ዛባጥነ። ድማንከ ወድገላብከ አዳም ሀላ እንዴ ትቤ እግል ተአምር። እግል ትሽበብ አሰአልናከ። እንዴ ነሐሸካሽክ ሰጀዕናከ። አነ ዝያድ ኩሎም እግልዬ እንዴ ርኤከ እግል ትስጃዕ ብዞሕ ተሃጌኮ። እትለ አካን እለ ወድ ሚን አደም ሀላ ትብል ይዐልከ። ክርን አንሳይት ክም ሰምዐከ ህዬ መረ ትፈከርከ። ሐቆ ሳምን፣ እብ ሰለስል ለተአሰረያ እብ ዕምር ለትቀደማየ እማት እግል ትርኤ ክምቱ አምር ይዐልከ። እብለ ገበት ትግበእ፣ ዑፉይ ክም እንተ ወዝያድ መደረት እተ እግል ኢትትከሬ ፈርህ ክም ህሌከ ዳገምከ ግነ። ለለትፈርህ ህሌከ ሞት ምን ገብእ፣ እንዴ ይእመይት ስኒን ዋድያም ክም ህሌነ፣ ተጃርብነ ሓኬነ እግልከ። ቀድያትከ እበ ሰአልናከ። አላ፣ ክም መሳጂን ቤለው ለልብል ወለፈቴ ለህለ ገብእ? ምስል ዳንኤል አፍወርቂ በዐል ባር ኢምፔሮ ቅድየት ክም ብካ፣ እት መሕከመት ካሳ ክምሰል ትፈረድኩም፣ ወህቱ እበ ለተህየበ ሕክም ቃኔዕ ክም ኢኮን፣ መክተብ ርኢስ እግል ቲጊስ ክም ሐዜከ፣ ሜጀር ይስሐቅ ወዲ ምቁር፣ ናይለ መደት ለሀ መስኡል ስጅን ቅዋት ካሰ ለዐለ፣ እግል ዳንኤል በዐለ ባር ኢምፐሮ ሞልሀዩ ክምቱ ወክም አቅጠጠፈውከ ዳገምከ ገነ። ይስሐቅ ወዲ ምቁር ሞልሀዩ ሰበት ረትዐከ ስልጠቱ እንዴ ትነፈዐ አቅጠጠፌከ። እሊ ዲብ ኤረትርያ ገብእ ለሀለ ምን ኮለ ለትብል ቱ። ፈጅር ሐቴ እግል ተሕቂቅ ክም አፍገረውከ፣ እብ ሸፋግ ሰበት ይአቅበልከ፣ ዲብ ተሕቂቅ መደረት አጅረው እትከ፣ ከሙስተሽፈ አቴከ እንዴ እምቤ ሰኒ ፋርሃም ዐልነ። ማሲ ምድር ላኪን፣ እብ ዛይድ መዕነውያት ረአስከ ራፌዕ እት እንተ ክም መጽአከነ፣ አልሐምድልላህ እምቤ። አርድ ክም ጨምበ እግልነ፣ አየ ውዕል ክም ዐልከ ሰአልናከ። ወሳይቅከ እግል ትፈትሽ፣ አስክ መዲነት ክም ነስአውከ፣ ምነ እበ ሽኩይ ለዐልከ ቀድየት እግል ለአሽክፉከ፣ ብዕደት ቀድየት ክም ለሰገው እትከ፣ ህተ ህዬ፣ እግል ክዳኔ ሸሪጥ፣ እት ዐዲ ኻላ ሙዲር ምዴርየት እት እንቱ፣ ረሽወት ክም ሀብካሁ ለትብል ሸክወት ክም ቀደመት እትከ፣ እላመ ቅድየት እላ በሪእ ምነ ክም እንተ፣ ቅድየትከ እግል ልከልስ እግልከ ማል ሀብካሁ ትትበህል ለህሌት መስአለት፣ ዲበ እንዴ ጃገርከ እብ ሸርተክ በርተክ ክም ተዐወትከ ወሲቀት ክም ብከ ዳገምከ ግነ። ሰዳይት ተ ለለሀብካሁ ኖሱ ሀቤኒ ልብል ሀላ ቤለውከ። አነ ምን አነ ሕኩመት እሰዴ፣ ህቱ ምዲር ቱ፣ እት ቤት ሕኩመት ነብር፣ እብ መኪነት ናይ ሕኩመት ገይስ። አነ ሒለት ሰደይት ምን ብዬ፣ ከም ውላድ ወዋልዴን ሹሀደ ህለው፣ አፎ እሎም ይእሰዴ ቴልካሆም። አነ ዲብ እለ መረ ረይሐከኒ። ሐቆ ከም አምዔላት እግል ትፍገር ክምቱ ተአከድከ። ቀዳይነ እቡ ሰአልከነ። ተማም እብ ሐት-ሐቴ ሸርሐነ እግልከ። ቀድየቼ ሰኒ ለትፈሀመት እግልከ መስለኒ። ክም ፈገርኮ እግል ዐለ ዐብዱ እግል እርከቡ ቱ። እብ ሰበትኪ እግል እትሃገዩ ቱ ብህል ይዐልከ። እብለ ገበት ትግባእ፣ እት ዝንዛናት ለናብረ እማት፣ ብላሽ ለልሐልፍ ዕምር ንእሽነት፣ ሰብ ዐባዪ ወለትቀጠፈው ምዋጥኒን ዓመተን ኩሉ አከይ መንበረት። ሓይሳም መተንስያት በርናምጅ መስኡል መን ቱ? ካትበት ወሻዕረት ይርጋአለም ፍስሃ፣ እግል ፈቃዶ እት እርትርየ ስጁናም ለህለው መሳጂን ሐንቴ ለትብል አርእስ ለአዳሌቱ መውዱዕ ሓምሳይ ወናይ ደንጎበ ክፋል ዲብ እለ ታምም ሀላ። ወእብሊ፣ እግል ዮም ዱሉይ ለዐለ በርናምጅ መስኡል መን ቱ እንዴ አትመምና፣ ንሳረሕ ምንኩም። ሙታበዐትኩም ነሐምድ። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሉ ወሰብ ምዝሩ ሰትሩ፣ ወሰብ ምዝሩ ሰትሩ። ዲብ ምድሩ ለሀላ ከምሰል ሐዛ ወዴ። ሐንቴ ቅሩ ለነብር ህግያ ሰኔት ልሴ። ዲብ ምድሩ ለሀላ ከምሰል ሐዛ ወዴ። ሐንቴ ቅሩ ለነብር ህግያ ሰኔት ልስኤ። እንዴ ለሐዘ ክሳሩ ወትአሳራ ልስኤ። ምስል ሰብኡ ወዳሩ አጽብሕ ኢኮን አምሴ። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሉ ወሰብ ምዝሩ ሰትሩ፣ ወሰብ ምዝሩ ሰትሩ። ወልካ ምድሩ ይአምር ዋላ ምድር አቤቡ። ዲብ ሕሳቡ ኢልአቴ እለ እንተ ትሐስቡ። ወልካ ምድሩ ኢልአምር ዋላ ምድር አቤቡ። ዲብ ሕሳቡ ኢልአቴ እለ እንተ ትሐስቡ። እብ ዕንታቱ ኢረአያ። ኖስከ አርዩ ምድር ለአምር ወሰቡ። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሎ ወሰብ ምድሩ ሰትሩ፣ ወሰብ ምድሩ ሰትሩ። ዲብ ምድሩ ለሀላ ከምሰል ሐዛይ ወዴ። ሐንቴ ጠሩ ለነብር ህግያ ሰኔ ልስኤ። ዲብ ምድሩ ለሀላ ከምሰል ሐዛይ ወዴ። ሐንቴ ጠሩ ለነብር ህግያ ሰኔ ልስኤ። እንዴ ለሐዜ ክሳሩ ወትአሳራ ልስዔ። ምስል ሰብኡ ወዳሩ አጽብሕ ኢኮን አምሴ። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሎ ወሰብ ምድሩ ሰትሮ፣ ወሰብ ምድሩ ሰትሮ። መርሐበ ብኩም ሓይሳም መተንስየት ክርን ሰእዮብ። ታሪክ ሰውረት ኤረትርያ ሰኒሁ እኩዩ ሙመስል እት ሐንቴ ለትብል አርእስ ምስል ምሔርባይ ዑስማን ከዕላይ እንወድያ ለህሌነ መቃበለት ተአተላሌ ህሌት፣ ከእግል ዮም ሳብዓይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ምሔርባይ ዑስማን ከዕላይ፣ ሚ ትትዘከር እብ መጅሙዐት ስዒድ ሕሴን ወዲብ ደንካልያ ለወዴቱ ሐርብ፣ ማ ሀለ፣ ያኒ፣ ልትዘከሮ ምስል ጀብሀት ለወዴቱ፣ ሚ መጅሙዐት ተ፣ ለመጅሙዐት እለ ሄኒ ለአድኑ ለሰውረት ብዙሕ እንፍሳላት ወብዙሕ መጃሚዕ ፈግር ዲበ ዐላ። ፈለ መጅሙዐት ስዒድ ሕሴን ሚ ቱ፣ ወዲብ ምስል ጀብሀት ከማን ሐርብ ዋድየት ተ ልትበሀል። ፈሚ ትትዘከር? ጠይብ፣ እለ መሰአለት፣ ያኒ፣ قبل المؤتمر بتاعت أتوبحة፣ والخلط بتاع جيش التحرير الإريتري في الوحدة الشاملة بقيادة القيادة العامة. في سريتين كانوا في دنكاليا، كلهم دناكل هم. سلموا لإثيوبيا. ክልኤ ለስርየት ክልኢተን። ክልኤ ለስርየት ክልኢተን بالتحديد ዕዲ ትትበህል መዲነት እግለ ሰለመው። والجبهة في المسائل دي أرسلت إلى دنكاليا اثنين سرية، 103 بقيادة محمود آدم الشهيد الله يرحمه، و105 بقيادة الشهيد صالح عمر። እለ አስተግፍር አላህ፣ يمكن ሸሂድመ ኢገብእ። አነ እስትሽሃዱ ሳምዕ ያኒ። وأرسلونا دنكاليا، أنا كنت من ضمنهم። እት አየ ስርየት ዐልከ? ስርየ 105 ዐልኩ። ናይ እሊ ለሀላ ወይሀላ ዳርህሊ እሊ። አይወ፣ አይወ። አይወ። ያኒ ማሺን፣ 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 እኪት ወለትመ ገንሐነ እስቦዕ ወጅባል ዐሊ መራሕ እግሉ በጽሐነ። ወዲብ ጅባል ዐሊ መራሕ ከሚን ወደው። ወእስዮብየ ምን ኩሉ ልእትጃህ ሳኬት። እሊ ከሚን ምን አመቅረብ ናይ ላሊ ለአብተደየ፣ ሕነ ማይ ይዐለ እነ ወጥማመ ዐልነ፣ ለአካነ ማይ እንገይስ ዐልነ። ወደሊል ዐለ እግልነ ናይ ሸዐብ። ወየላ፣ እለ መዕረከት ላሊ አብተዴት። ፍንጌኩም ወፍንጌ ኢትዮጵያ? ፍንጌነ ወፍንጌ ኢትዮጵያ። ወጅባል ደ ኩሉ። ወየላ፣ ሰባህ አልረሕማን ምድር ቀጠብሐ ደባባት ምን እትጃህ ዕዲ መጽአ። ወጣኢራት እሊ ጅባል ዐሊ መራሕ ዲቡ 24 ሳዐ ሌል ወነሃር መዓረክ። ሰብዐ ጀሬሕ ወሰብዐ ሸሂድ ወዴነ ሕነ። ወምን ለሃ ካነት ላሊ አንሰሐብነ ምኖም ያኒ ጅባል ምን ልቡሉ እቡ ትከሬነ። ኾር ዐቢ እቱ ሰከብነ። አሰባህ አልረሕማን ከርደነ አልበለድ ኩሉ። ወአዴመ ገድም ካሕ ክሩፍ አብተዴት። ወየለ ወለስርየቴን ፈረቀት ዘካኢር ብታዐን። ወግሪሽ ማፊ። ዐንቃ እንዴ እንሻድድ እግሉ እምበልዐን። ወመዕናሀ ቀስላ እንዴ እንቀሽቀሹ ለቀስላ፣ አዩ፣ ወምድር ከረም ቱ። በስ ለሳዐደተነ ሚ ቲ ለከረም ናይ ሳሕል ተ ደልም ዐለ። እነ ጥሜ። وخلاص بعد 15 يوم من انسحابات وحرب فر وكر انسحبنا منهم إلى شمال دنكاليا. رجعنا. أقبلنا. أقبلنا وخلاص قدم ዲቡ። ያኒ እቅቡላ ምን ህና شهر 10 يوم 10 ሙእተመር ሰደሐኤ እንደ ገአ እለ ቅዋት ተሕሪር ናይ ሰበ መጠት። እላመ እኪት ወለት እመ ገንሐት። ወአዳም ብዞሕ ሞተ ምነ እት ገበይ። እብ ጥሜ እብ መዓርክ። ወዲብ እንትል ስሙቲ ልቡለ አካነት ናይ ሕሊል እቱ አወል ታሪክ አነ ረከብክወ ለቅዋት ተሕሪር። ተማም። ፈእለ መጅሙዐት እለ ናይ ስዒድ ሕሴን፣ እንቱም ወህቶም መዓርክ ኢወዴኩም ወለ ከሆት ለእሊ ከፋል በስ እቱ ወለ ኢትዮጵያ ለአከት ዲብኩም ወህቶም ሰለመው? አይወ። ለአኖ ህቶም ወካን መዓሆም ጄሽ አስዩቢ። ሕበርቶም ኩሎም። ዐደ ዋሕድ ህወ። ኩሎም ሕበርቶም፣ ህቶም ቶም ለአግቡይ መርሖ እግል ጄሽ አቶብያ፣ ህቶም ቶም ለከርድኖ፣ ህቶም ቶም ለደባባት ለለሐብሮ፣ ህቶም ቶም ለጣኢራት ለለሐብሮ። ያኒ አቶብያ ህቶም ኩሎም ያኒ ሕውስዋስ ዐለው፣ ምስል ዐለው። ወበዕድ ተዳነ። ፈእለ መጅሙዐት እለ ያኒ እባሀ በስ ዲብ ኢትዮጵያ ተሓበረ። እባሀ ዲብ ኢትዮጵያ ሰለመት ወእባሀ እስክ ዮም ኢትዮጵያ ሀለ። ደልየ አለቡ። ደልየ አለቡ። ተማም። ዲብ ጀብሀት ተጅኒድ እጅባሪ አውመ ልከሸት ልቡሉ፣ እሊ ለሸዕብየት እግለ አዳም ልቡ አብዴት እቡ ዲቡ። ጀብሀት ተጅኒድ እጅባሪ ዐለ ወለ አዳም ኩሉ ኖሱ መጽእ ዐለ? አይወ። في بعض الأماكن فيه تجنيد إجباري كان. وفي بعض الأماكن، التجنيد الإجباري ده خفيف كان في الجبهة. أحيانا تلقى الواحد يقول: يا أخي السرية، يعني الناس الإجازات ለገይሶ ወእሊ፣ ወናስ ሐማይም እንቶም ለገይሶ ኢለአቀብሎ፣ እለ ስርየት ናቅሰት ህሌት እንቆሆ ገብእ ልብልዉ ከዲ ሹፍ፣ እትጃህ ሸባብ ሸባቤን ወልም ወደርብ كده يقول لي. عشان كده كان في المسائل دي موجود كان. لكن ما داي دي بتاعت الجبهة الشعبية. يعني أرض كامل عندك ከርዳንከ አንስ ወጠብዓት ግፈፍ ሕበር ይዓለትነ ጀብሀት። ከጀብሀት ሐቆ ክን ከሽሽ ዐለት፣ ያኒ አዋልድ ከሽሽ ይዐለት በህለት። ላ፣ አዋልድ ከሽሽ ይዐለት። አዋልድ ወሃዲ በዕያሉ ወበዐል ንዋይ ከሽሽ ይዐለት። ኮ ተአምር፣ ያኒ ሃዲ ቱ፣ ሃዲ ኢኮን። ይሰአሉ፣ ኩሎም ተልሙ። ወተቀደሞም ባጠር ከትሰአሎም። እንተ ሃዲ እንተ፣ ሃዲ አነ፣ እንተ ሃዲ እንተ፣ ሃዲ አነ። እለ ህቶም ኖሶም ልብሉከ፣ እለ ሃዲ ቱ። لأن الجبهة كانت بكل صراحة، أنا قلت لك القلب معها كان، تفاهم كان. كمان اللجنة تناديها بتاعت القرية. ለሃዲ ኖሶም ለአፈጉር። ለግራሁ ለአለቡ ኖሶም ለአፈጉር። ክምለ ናይ ጀብሀ ሸዕብያ መከስተር ኢኮን። ጀብሀ ሸዕብያ መጥፋዕቲ እንዲ ናይ ጀብሀ ሸዕብያ። ብመሰረቱ ከመይ ገይራ ትጥፍእ እቲኣ ስድራ። እዚ እቲ ለናይ ፈአዜ ምግን ንበል እንቀድር፣ ጠብዓን፣ ለበርናምጅና ክም አለ እምቤ ጠዊል ቱ። ምግን ንበል እንቀድር፣ ለታሪክ ረዪም ቱ፣ ወአዳም፣ ያኒ ብዙሕ እግል፣ ያኒ ናይ እሊቱ፣ ያኒ ናይ 30 ሰነት ታሪክ ቱ ሎሂ። መምክን እደ 30 ብዕዳት ሑብራት ቱ ለከታሪክ 60 ሰነት ቱ እሊ ናይለ ሰውረት እቡ ንትሃገል ህሌነ። ፈእንተ አክር ዲብ ምን ጀብሀት ተሕሪር ጀብሀት ሸዕብየት ግስከ። ሰነት ከም ዐለ ወጀብሀት ሸዕብየት እግል ከደምከ? አነ ጠብዓን ጀብሀት ተሕሪር እተ ዐልኮ። ወዲብ በርከ ለዐል፣ አልሐቂቀ፣ ሐቂቀ፣ ያኒ ሙእተመር ናይ እሊ ሕዱድ ሱዳን መሕጀር ለሀለ መን ልብሉ ሐምደይ እት ሙእተመር ግሉደ ወዐለ እግሎም። ወስሙር ውድብ ዐልነ ለወቀት እሊ። التنظيم الموحد. فالتنظيم الموحد كلنا كنا مع بعض من قوات التحرير وجبهة التحرير واللجنة الثورية، كنا مع بعض في برك العال كنا. ففي برك العال جمعنا بقيادة حامد نقفة ونوراي إسماعيل ومحمود منجوس، وقالوا لنا: يا أخي، في مناديب بتاعت المؤتمر حتمشي، واختاروا. ወኩሉ ለሰራያ ሐቆ አክተየረት፣ እግልዬ አክተየረው፣ አነ እግል ኢጊስ ለሙእተመር እቤልክዎም፣ አነ ኢገይስኒ። አይ ሙእተመር እት እሻርክ ጠልዕ ብደም ወተስፍያት ወቀቤ ወእሕትቃራት ወሸዕብ አልኤሪትሪ በደ፣ አነ ኢገይስኒ። ኸላስ፣ እሊ ከዐላይ ቤለው እበ ዋሕዳት ለጥናሕ እንሰር ወበደልየ አንተኸበው። ወምነ መጅተማዕ አንሰረፍነ። አነ ወናይብየ ኦሮ ሸሪፍ ልብሉ ስርየ ልኡላ ጌስነ። አየ አካን ዐልነ ተአምር ሀሌከ? መዕናሀ፣ ሸጎልጎል ምን ለዐል እትጃህ መንሱረ። አሀ፣ እንደ እንገይስ ቤት ተሐተ ጸንሐተና፣ ዲቡ ሻሂ ሰቴነ ወነብረ በልዐነ። ወቤልኩ፣ የ ሸሪፍ፣ እለ ሕርየት፣ እለ ጀብሀት ሸዕብየት አምሀጠ መስለከ? መ እሎም ፍርር ፍርር ለልብሎ አመጥዎ መስለከ? ይብለኒ። ወላሂ ከንዶ፣ እንተ ይምኖም ለአመጥነ መስለ፣ ያ በስ እለ ሕርየት እደ ጀብሀት ሸዕብየት ተህሌት ይብለኒ። ሐቂቀة ህየ ያኒ። لأن الجبهة الشعبية هي العاملة والفاعلة. አሀ፣ ወኸላስ ጌስነ። አመል ሓሪት ለወቀት ተመ፣ ከለመናዲብ እግል ሊጊሶ ጀመዕነ። ምን ልብሎም ሀለ፣ ኤረ እሊ ከዐላይ ሸዕብየት እግል ሊጊስ ቱ። ለአነ እለ ሕርየት ዲብ እደ ጀብሀት ሸዕብየ ህሌት ቤሌኒ ቤለዩ። ወእብሊ መሰአለት አነ አዕተቀለውኒ ሸህሬን ወአስረውኒ ወምንኬ መጠው እቤ እተ ሙእተመር። ወዲቡ እሱር እንደ አነ ኖሶም እተ ሙእተመር ሐቆ አተው ክላፋት ወደው ወሕድ ድባብ። ወአደህሪ ጀራሕ ምን ልጅነ ሰውርየ ሓጅ አብራሂም ጀራሕዩ። አዴም ሀለው ክልኢቶም። ወፈረትክ አዳም። ወከላስ ምንሃ አቅበልና። ኤሪትርያነ አቅበልና ወሐሰብ ልብለና ሀለ መሕሙድ፣ ተዓል ሰኒ ሕድ እንፈታል። እንተ ዲብ ሚ እሱር ህሌከ ልብለኒ። መሕሙድ እቤኒ። አነ ዲብ ሚ እሱር ህሌኮ ኢተአምር። ሓምድ ናቅፋ ቱ ለአስሬኒ ቤልኩ። ወኖራይ እስማዒል። ዲብ ሚ እሱር ህሌኮ፣ ሰለስ ወሬሕ ታምም፣ ቀመል ዲብ አርድ ገይስ ምዬ። ኢተአምር እንተ ቤልኩ። ወተሰአልነ ከማን፣ ጃርዲን ክርም ዲቡ ምን ለዐል ትስነይ ለሀለ። ወላሂ አነ ማ ዐረፍተ። ከላስ ቤሉ፣ ኢዘ ካን ማ ተዕርፍ፣ እንተ ማ ዐሌክ ቤሉ፣ በስ ሐብልከ ሽደድ ወእሰር። አነ መውጁዲን። የቁል ሊ ከላስ፣ ሐነዲክ ስላሐክ ወትዋስል። አነ ማ አዋስል። አነ አወል ዳይር አምሺ ዕያል ሐቂ ዳይር እሹፍ አጀኒቼ እግል ርኤ ቲ። ወባዕደሃ አሹፍ። ምን ልብለና ሀለ? ከላስ ሓምድ መሐሙድ መጣ አለ። ወመጅሙዐት ሀሌት ጦፍ እግሉ ትትከበቱ። እንተ ምስል እሊ ጦፍ እሊ ትገይስ። ሐሬ ህቶም ምስል ሓምድ ለአቃብሎ ወእንተ እባከ ተሐልፍ ልብለና። አነ ተሀምቱ። ተሀምተ ሀደ ረጅል ጉተ ዳይር የቅትልኒ። እለ መጅሙዐት እለ መሰለሐ ለእግልዬ ሳረ ሀሌት እለ አቅተሉኒት። ከላስ። ሀሰ ፈኬትኒ ጉተለ። ፈኬተክ ጋለ። ላታ እዩ። ቀናጥከም። ባዕድ ሽውየ ጉተለ እንግሊሽንቱ ቃበት ብድሪኩ። ፈርትክ ኢላ ከሰለ። ከሰለ ትመጽእ። እሎም ጸንሐውኒ፣ ደርኡበይዱ ወተስፋይ ተክሌ ወሳልሕ እያይ። ህቶም ሚ ቶም? እሎም ምስል ሰቤ። ምስል ሰቤ ቶም፣ ሰበ ማይቲ ዐለ ለአያም ለህይ። ምስል ሰቤ ቶም። ወዐንዶም ክልኤ ስርየት ቦም። ማሻአላህ ወተባረከላህ። አያ ህለ ግርግረት ወመጡኒ ወበስ ተኩን መዓና። አነ ጀብሀት ሸዕብየ እግል እንቱ ብትለም ኻኢቢን። ወኩል الطروحات اللي موجودة والانشقاقات والانفصالات مصلحيين بلاعين። አነ ጀብሀት ሸዕብየ እግል ኢጊስ። ጀብሀት ሸዕብየ ኩልነ እግል ኒጊስ። ለበስ መጣና። طبعا إخوانهم كان ناضل مع بعض። مشيت። ወዶነ ለግርግረት። ወልሐምድለ ኮይስ መውጁድ። ሐቆ ሰብዕ ዮም ለህለ ዐረባት መጣ ካህን ሳሰሬብ ከሬን። ሸዕብየት አቴኩም? ላ፣ ሸዕብየት ይአቴነ። ሳሰሬብ ከሬነ ግርበ። ስሙር ውድብት ወሰበ ሞተ ወበሪጅ ብገ ገብአ ለመስኡል። ዑመር በሪጅ ወከሳልሕ ህያይ ወአቡበከር አሕመድ ጅሜዕ ወከለ ተስፋይ ተክሌ ወከለ ዘርኡ በይዱ እለ ኩለሀ ቀያዳት ወከለ ዐሊ ብራሕቱ ወማ አዕርፍ። እሊ 87 ሐቆ እስትሽሃድ ሰቤቱ እሊ። እሊ ሐቆ እስትሽሃድ ሰቤቱ። አይወ። ወዲብ እሊ መዐስከር እሊ ሰለስ ወሬሕ ጸንሐኮ አነ። ሐቆ ሰለስ ወሬሕ ሲመናር ወደው። ብሰራሕ እሊ ወደትኒ አልጀብሀ ሸዕብየ አነ ማ ቀናዕ እግሎምመ እቤሎም ተ ዲብ ኤሪትርየ። አነ ጉተ ለዮም ማ አቅተናዕት ብልጀብሀ ሸዕብየ ወጂት። ላኪን የጅብ አምስክ አልገዲም ወአዕምል ብልሐዲስ፣ ለአነ አልወጠን ወሸዕብ ፈደል ፊ የደኩም። عشان كده جيت. በስ እተ ወጠን ሰበት ዐለው በስ ላዝም። አይወ። ሲመናር እተ ሐቆ ወደው፣ አነ ሰሐብኒ الكذب ሐሳ፣ بصراحة يعني. لأن ዐሊ በርሀቱ سكرتير المؤتمر كان. وخطب، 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 وبعد الخطاب እተ ክጣቡ ሚ ቤለ? الممثلين الشرعيين الوحيدين نحن ቤለ። ሐቴ። እሎም ስሙር ውድብ ቶም እሎም። አይወ፣ አይወ። ስሙር ውድብ ናይ ዐመር በሪድ ቶም። ለካልእ ቤለ፣ نحن اللي بننطق باسم الشعب الإريتري። ወቶም ዲያ ሳሐት የለውኒ። ንሐኒ። ህለው እተ ሳሐት ወለ በረ? ህለው፣ ማፊ። ለካልእ ቤለ፣ نحن الممثلين الشرعيين። ህግያሁ አትመመ። ونحن قال من هنا، من هنا ሳሰሬብ حنرمي القنبلة إلى أسمرة። طيب። آخر ቤለው፣ أي زول عنده سؤال؟ እዴ ረፍዕ ካኑ። ቤልክዉ ያ ለብርሃቱ፣ أول الخطاب اللي قاعد تخطبه ده هو كذب። በርሐቱ ቱ ወላ ዐሊ በርሐቱ። ዐሊ በርሐቱ ቱ ለኸጥብ አለ። أيوه። أيوه። هذا ده كذب قلت له። الممثل الشرعي الوحيد الناطق أنت؟ لا። من هم؟ الجبهة الشعبية። እግልሚ ጀብሀት ሸዕብየት ገብእ? الجبهة الشعبية አዕጽሞም ልትሳበር ሀለ፣ ስጋሆም ልትለሐስ ሀለ፣ እብ ርሳስ ይሐርሩ ወይዳፍዑ ወየዕመሉ المعركة ويستشهدوا። أنت عندك شنو غير أكل؟ ገዓር ትበልዕ ኣለኻ ኣብዚ። እዚ ሐንቴ አቢሉ። እሊ እግል መልበ፣ እግል ዐሊ በርዓቱ። አያ። ለካልእ እብሉ እንተ ترمي القنبلة من ساسريب إلى أسمرة። أنت لمن كنت في ዔለ በርዕድ ما رميت في أسمرة قلت لي። ዔለ በርዕድ ما أقرب لأسمرة። أنت لمن كنت في ዔለ በርዕድ ما رميت ከመ ወደው ከዘ ዲብ እለ መርሐለት እለ። አነ ሐኒ። አይወ። ولذلك ده كذب قلت له። والكذب أصله ኢንተላልእ ብሕነ ቤለ። ሳልሕያ ለጠረቤዘት ዳበት፣ الله يرحمه ምስኪን። አነ ትም ግል ይበል። በሪድ ጠብጠዩ። والله ዑመር በሪድ ደ وطني هو። ክነ ጠብጠዩ። አነ ለሐድየ ህሌኮ እለ ህያተ ቤለ። ሐቅ፣ ሐቅ ትብል። እሎም ለመሰውሪን ብታዕት المؤتمر፣ ብታዕት الفيديو والكاميرا ወሌና፣ ኩሎም ጀብሀ ሸዕብያ ቶም። አነ ይአምሮም ወህቶም ኢለአምሮም። هذا كله صوروه وأدوه الجبهة الشعبية. تمام. الجبهة الشعبية أنا استقبلتنا على كده. قالوا لي يا كعلاي፣ እግል ቲሙት ትመጣና። ሕነ ኢነዐዴከ። እለ ኢትዮጵያ እንደ ረፍዐከሃ፣ ኬን ምን ኬን አዲስ ምን ከርየ፣ ብንስበ እግልነ ሐቴ ኢበዴከ ቢል። ፈመብደእነ ጀብሀ ሸዕብየት እንዴ ኢተአምን እንተ ጀብሀ ሸዕብየት እት ፍዕል ሰበት ዐለት ልበ ጌስከ ዲበ። هذا هو። الجبهة الشعبية ሐቆ መጽአኩ፣ እግልሚ መጽአከ ቤለው እንዴ ልቃእ ወደው። قلت لهم التراب والشعب في يدكم። ሹክረን፣ አምነ ዑስማን ካልኣይ፣ መቃበለት ግርም ህሌት፣ ለጀብሀት ሸዕብየት አትሌካ፣ ተ ንዳል፣ ሳብዓይ ክፋል ዲብለ ተምሀነ፣ ሳምናይ ክፋል እተ ትመጽእ ሳምን እግል ልትቀደም እግልኩም ቱ። እስኩ ደሐን አስምኖ። ሐጺጥ ወብድም እኖም በስሩ። ከዋክብ ዐስር ዲብ ዐልበዎ ምድር ጸብሐ እብ ዶሩ። አስል ዮም እብ አማን ሻም ለበዲር አስራሩ፣ ሻም ለበዲር አስራሩ። ወረሐት ለምትጊሙ ወተክል ትታከ። ሰሓቅ ወለት ለህያ ባዲ ኮን ምን ልብዬ። ብርላን ተሹሹ ብሬናት አባይ ልትሃገ። ኢጸበርኮ ምን ዐደም ዲበ ሐሌ ሰእየቼ፣ ዲበ ሐሌ ሰእየቼ። ለድመትኪ፣ ለድመትኪ ድመቼ ተአመኒኒ። ለፍርሕዬ፣ ለፍርሕዬ ፍርሕኪ ቱ ዶል ዐማርኪ። ገኖበቼ ትትከለስ ጀላብ ሐኪ። ሚቱ እሉ ለጀዐርኪ ወሚቱ ገብእ ዐገብኪ። ሸማል ባሩድ በደለ ወርሳስ ገብአ ሴፋኪ። ብካይ ግርዝ ወሐርመት ትመልየቱ ትመልኪ። ናዊ አነ እብ አማን እግል እብለስ ዐማርኪ ለአብያች አብያኪ። ሚቱ እሉ ለጀዐርኪ ወሚቱ ገብእ ዐገብኪ። ሸማል ባሩድ በደለ ወርሳስ ገብአ ሴፋኪ። ብካይ ግርዝ ወሐርመት ትመልየቱ ትመልኪ። ናዊ አነ እብ አማን እግል እብለስ ዐማርኪ ለአብያች አብያኪ። ለድመትኪ፣ ለድመትኪ ድመቼ ተአመኒኒ። ለፍርሕዬ፣ ለፍርሕዬ ፍርሕኪ ቱ ዶል ዐማርኪ። ገኖበቼ ትትከለስ ጀላብ ሐኪ። ገኖበቼ ትትከለስ ጀላብ ሐኪ። ገኖበቼ ትትከለስ ጀላብ ሐኪ። ገኖበቼ ትትከለስ ጀላብ ሐኪ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።